ወላውል ተንተራኹ ዳሃረድዮ ብሊና ኢና ብክሉ መገለይ ደጊን ኢና ውሪና ሰፍለል ተኹድኒትላ ጭምብዊል ተዲና ኢና ሸነት መልእዝ ረብነ ዲማ አመሪሲ ሊኮ አካኩፊና ኢና ሰርጎ እንቲ ኢና መሱና ኢና ሐበን ጎጃም ረብሊና። ኒን ሬድዮ ብሊነገ። ኒን ሬድዮ ብሊነገ። ከብቲኹ ገድም ጋብ ስዊሩ ይነጋብድ መደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱኽ ይነካሊል አንከል ንኹን ይነገድት ፈጃይ ንኹን። ኒን ሬድዮ ብሊነግን። ኒን ሬድዮ ብሊነግን። ወላውል ተንተራኹ ዳሃይ ሬድዮ ብሊና ኢና በግሉ መገለይ ድድጊና ውሪና ዘብላል ተኹድኒትላ ጀንቡኢል ትኸጂና ኢና ሸነት መልእት ረኩነ ዲማ አመሪስ ሊኮ አካኩፊና ኢና ሰርጎ አንቲ ኢና መሱና ኢና ሐበን ጎጃም ረብሊና። ሰላም ኪድነ ኽሪነ ሽኑረንቲ ሬድዮ ብሊና ኡናርላ ኳራ 11 11 ላሰዓት እንተለዲነል ይነልት ኸንተል ጠላቕሳኽ ዳሃይ ብሊና ኹግን። ከብቲኹ ገድም ጋብ ስዊሩ ይነጋብድ መደር ንኹን ይነሐልባ ቁርድቲ ጢላይ ዋዲው ባሸር ንኹን እብንትዋን ሰንጋኩስቱኽ ይነካሊል ሓጋል ንኹን ይነገድልት ፈጃይ ንኹን። ኒን ይነገቢለት ብሊና ኹድ ደሃይ አኽረሪ ሬድዮ ብሊናር ደሃይግን። ሬድዮ ብሊና ሕሱር አንሻን በላይነ ቁርድ ደለውረሪ ብሊነ ጋብደ ዓደ አዲት ዳበርድኒል ኒሰናኽር ብሊነ ላናርዲ ሻናርዲ አውናርዲ ተብድ ንመታን ከደምረረ አኽሮ ዲንዲ ሲያሰዲ ደወልወልዲ ሞላዲሲ ጎላል እንግግረሪ ላጭግዕ ሸኽግረሪ ናድካ ብሊና ደሃይግን። ብሊና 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 ኩተነ ዝተኪና። ሐሶሰይ ብሊነ ኮረፊት ጉራብሪ ወብሊነ ሐያም ስኩር ይነስ ምኻኽሪ ብሊነ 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 ሰርገል ኮግረ ዲማ። እን ኡናል ላኳራ 11 11 ጠላቕሰው ሬድዮ ብሊነር ስታታሲ ሸኑር ንመታን ደለምድነ ጨበርድነ ኽር ሕሹማን ይነ ሸኑረንቲ ሰላም ውራሕ አብድንኹን። ይነ ለበኪ ልጃ አንቀፍ ሰላም ስጃቢ ሰደንቢ ንክኽር ጨለይ ኖኽር ወረው ኖኽር ሐቀፍ ነእክብ ነው ምሂርሲ እንተን ቁይል ገእሲኖ ክንትስቴኽ ወክትሊ አርስና ምነኩን። ሸኑር ኒልታሚትሮኩ መታንኻ ንኪር ስታታት ክማና እነተለየሰና ፈልፈለኽ ኢልዲሚቶ እንትሮግን። በደሮ እንዳን ካፈለ ነጋሲዲ አትሐኖም ሕዱግ ዲሲ ደለማኹ ስታት ዓፍየቶኽ ንክኽር ውሰውት ዓፍየት ልተንሰይኾኾ ኣኔን ዓፍየት ገነሮኽ ከበንናር ልያኽትል መዓን ቀይል ተለለዩ ደከውት ሲኾር በና ዳን ካፈለ ነጋሲሲ ስኩር ዶግን። ስታት ዓፍየቶኽ ደንቢ ሸኑረ ውድሀያኹ ይነ ስታት ዓንቀይል ታሚት ለለያኽ ኣኾር ሸኽረ ርሕላይ ሽንግርወ እምባየ ፍቓስ ሐለይ ስረሪት ቋላኹት ሙሉእ ወልደዝጊ ተኽለማርያም ክማነ ስክሱ ህምባው። ኔት ደንብ ኮዶ ሕኩመት ኤሪትሪ ኹድ መንተልሶ አስተው ካቶሊክ ስታንሊንግ እንትድ መቃቅር ስርገው ክሊኒካት ዲ ክኒሊንግ እንትዲት ቋላኹት አባ መኮነን አማኑኤል ድስኔኽ ጂንገ ወልተር በነስ ስክስኖኩም ግን። ደንጎብ ኢልኻ ዳም ብርሃነ እልመዶም ስከተብ ስረርት የራ ክቱቢር ሲኾር በና ዮናስ ድምኬልሲ ስኩር ዶግን። ወይል ስቀስቀሰውዲ ጎዳጉደውዲ ገወሊ ስጎበር ሰንበኽ ይነ ስታት ተርየተ መምራስክ ይነዲ ግጅትኖ ድማዓደሙንስክ ንኪር ስታሲ መቕርሑን ተዲ ግጅ የፈራኽር ሙሉእ ወልደዝጊ ተኽለማርያም ኢድመንተን ከነድ ይልድግን። ተለይዶኻ ይነ ስታት ሰልፈኹል ካስየኩም። ዓፍየት አበእከ ማሕበሮክ። ሕሹማን ራድዮ ብሊና ሸኑረንቲ ሰላም ውራኽ አቅፍድንኹን። ንኪ ስታት ዓፍየቶኽ አነይነ ዓፍየት ገነኖኽ ከበናል ያኹትልማ አንቀይ ስኩል እርጋኹት ሲኾር በናኽሮግን። ንኪ ስታትሊ ከበናሩኽ ደንበረ ምጨት፣ ሸኽ ከደኑዲ አቀውዲ፣ ኦመ ሬድዮ፣ አቀረ ልኩካኹዲ ቂር ስድቅ እነድያው አኽሮግን። ይነዲ ተለለይትኖ ነኻ ሕሽምት ዓደም ነኩንክም። ከበናሩኽ ደንበረ ምጨት። ደኮ ወዓትሊ ሀደግነ ሰና እኳርነ ደንቢ ከርስ ኒእማነ ቅያስ ልወንተርዶር መታን እወት ከርከርሱ ጨመጨቅ ሱኽር ትቡብል ሱኽር ፈረጉንኹን። ነጭ ምጭቋ ወሪ contractions ኔን ደንበረ ምጨት ወሪ after pains ይስተው። ነምጨት ኒን ደቅምኒኹት ላኡሰሪ ንርገኑ ወሪ እርቢዩ እንተሩ ለዋስተ ኩለ ምጨት ተካሁግን። ኒሲስ ደኣም እምጨት ኒልት ደቀባኹር አኽረ ገረሰው። እነምጨት ኒን ምናዳ እንጉ ነብስነ ሁመድ ልክብ የው። ውረትኻ እን ሆርሞን እንጉ ትልሸብ እንተረሰነ ከባኹዲ ጭምጭቆ ከርሶኽ ናዕሳኹዲ ላ ሆርሞን አኽነ ዲንግን። ደንበረ ምጨት ሰይኾት ልት አንኮ ኳረ ደም ፈረብ። እነ ምጨት ኒስ ስዳውድ ኒል ወሪ አለይ ኒል አቁም ብላውድሮ ራኩል እስረ ጎዱክስ ደረድነት ካቢሮ ክገረሰብ። ህዲ ኢሮ ተንፈስነ ክንትናኽር ርሂት እው ኒል ካበው ልትግን። ኒሰናኽር ምጨት ክኒን ኩ ሓኪም ሓበረሰነ ክከእዲ። እነ እወት ሀደግ ሰውተንቱን ዓፍየት ደርፍፍት ባረገነኪ እምጨት ኮደኒዱ ገደዱ ፈረን ደኣም አሸሻኹት ሓኪም ቋልስቶ ህምበኩኪ። ሸኽ ከደኑ። እኳርድ ደንቢ ሸኽ ከደኑ ሰይኾ ኳር ዓንቀይል እንትሮ ክጨበር ሰብ። ሰይኾ ኳር አኽታሲክ እንትጊ ክዲወን ኒዲ እንተኸ ኩሸቆስ ከደን እውተ ጀረብሩ ነኸ እንተረጋኹ አከን ኒዳው ከዶ ምጨት ዋነንሉ ሓኪም ቋልስቶ ህምበኩኪ። ሸኽ ከደኑ ናወክትል እንትሮ ካቢረ ቀድረውልት። አቅ ወሪ ፈሳሲረ በጃኽ ድረጂ። ኒሰነ ኮዶ ክብያኽ ፋይበር ሻኹ ነብራ ህምቡ whole grain ይስተው እርልት፣ ባነት፣ cereal፣ ሩዝ፣ ፓስታ። እረ ፍርር ወሪ legumes ይስተውልትኻ ባልደንጓ፣ ዓተር፣ አደንጎል፣ ስርናይ፣ ነፍዕስቲ። አቅ በጃኽ ድረጂ እሩዲ ፋይበር ክማነሻው እድመ እድሩዲ ዐጨርና ወሪ ድርቀትልት ገበበው። ኩገሮብ፣ ግርግል፣ ሌና ሊትሮረት ገፍዲ ወሪ ሽከ ኩባየ ጂ አቁ ጀረበው። ጂ አቁ ኢኑ መረቅልት፣ አቆልት፣ አምሪልት፣ ካና ፍርልት አድነውዲት ኮም ተታሁግን። እነ ጀረብ ደቅያስ አቁ ጂ እሲ እርዊል ካቢሮኪ እነ ተለየሰን ሀቢ። ግርግ ሂራኩሲክ አቁ አድሮ ጂ አንተ አኺ፣ ውጅበት ነብረ ቁራ ሁመትሊ ሸብ አድረ ጂኢ፣ ጭሞም ፍሩቲው ጂኢልት ግርግል፣ ሊኽዲ 0.5 ሚሊ ሊትር ወሪ ኩባየት ገፍልት በጃኽድክ ነወልየን ተአኺ፣ ገረስተን ግርግል ድርንግ ያኽፈር ወሪ ወቅሲ፣ ሸኽ ከደንውት ካበነ መታን ውስታሁ ክትለዋነን ዋጅብት አዲ። ኦመ ሬድዮ ይስቱ እስሉል ብሩ ኮረዲ በረዲሲ ምርዕሊ ኩንጎ ቋልስቱግን። ኒንኻ ጭቅጣ ዐለቲኽ ገነር ጎድጉል እሳኹዲ፣ ድርከዲ ስደዲ፣ ምሕጮዲ እኳርነ ወክዲ ትል አካኹዲ፣ ኒሰናኽር ልውተ ሆርሞን ውስኹዲ ትልት ብርፍ ያኹግን። ኦመ ሬድዮ ገለ ወክድ ደንብ ጨረይነት ብጅኻነስክ አሸሸ ባረው። ኦመ ሬድዮ ክምረ ዶልክ እነተለየው ምጨት ሰፉፊል ትክሰ ካበው ልትግን። ናውኻ ድንጉል በረዱሲ ወሪ ice packs ሽልቱትል ትብልዶ ሰጀ ሰዓት ሺበግ 20 ደቂቅ አካኹት እን አካንሊ ገምድነት ነፍዕስቲ። ሸኽኩሲ ከደን እውረ ደንቢ ራኳ አቋኹ ህምቡ ጎማ አቋኹ ወሪ ራኩበት ሰነያኹ ነፍዕስቲ። ገረስተ ሰነክ በጥዲ ታምን ፊኾዲ አዲ። ሺራኽ ወክትት ደው ወሪ ኮፊሮ ዲና በጀኽድክ። ሽቃቅ ነፍ 22ሊ የውሲ ትከትል ተከልነት ኩልኩከል ድኮ ግናይ ነፍ እስቲ። ለመረን ደጋግደት በጀኸገ ወክትት እምብላወው አቁት ኩሮብሲ እንቃሪ። ሉምሉም ወሪ ረፊፍ መተርአስ ነፍ እስቲ። ክብ ያኹ ፋይበር ሻው ነበሪ ተልት በጀኽዲ። ትላ አደት ሰኽሲኪ ኒዋጅብ ደርብት አዲ። ሐኪምዲ ተዋጅህነዲ ወሪ ቋለ ጀረብ ደው አሻይር ኦመ ሬድዮ ሩልት። ኦመ ሬድዮ ሽኽ ከደኑ ገበብኒል ሰበብ አክረን። ኦመ ሬድዮ መረ ካኒ ተተበን። ምርዕልድ ብርፈርና ቋልስ ተኽዋነን። ስድቕርነ ቂራ። ላከበኒ እዃርዶ ሰልፈ ኡናርሊ ዝያደ ስድቕርዱ ቋልስ ተቲ። ምናደኻ ቂር ወክትሊ። ሐድ ጎሮብኽ መላኪን ንቡልድ አወት ክብ ያኹ አኽሮ እለሉኒ። ነራ ስዳው ያኹ ሰረና ህምቡ ቲቶቢኽ ወሪ ጉጥኑኽ ሰርና እንቀሽቀሽ ድኒል ካቢረ ገረሰውልት ላኹ ግን። አቀረ ልኩኳው። እዃርነ ደንቢ ገለ ኡናራት አከውት አቅ ልኩከ ረሓትሊ እኹነ ግኖሪል ልኩከ ሐርፍፍሊ እክብ ስነት አቀራ ቋሊሰው። አቀረ ልኩኳኹል ሀፈል ድኒል ካቢረ ቀደረው እነተለየው ሀደግስረ ቀደርሰው። ናውኻ ኮፍዲ በድ ወክድ ዲትል ልኩኩሲ ድኳ ወሪ መተርአስ ነፍ እስነት ክብ ስረሰነክ ሀቢ። ሺራኽ ወክትት ኮፊሮ ዲነ በጀኽድክ። ሸጥ የሰረኒልት እዳናኹ ጠለቀ ሰረነ ሰሪ። ኮፍ ወክትሊ ልኩክሲ እኺኺረል ካስሮ ኮፍይክ። ሺራኽ ወክትት ለአካን ደዊሮ ድየን ተእኽክ። አካን ልተካን በደደልዴግ ነወልይ። ብጅኽት አቅተው አውጅኢ ፈር ውልቆኽ እሲ። ሕክምና ፈር ወሪ ሐኪም ቋለ ጀረብ ደው አሻይር አቀረ ልኩከው እነተለየው ግን። ላሉክ እንዲንገል ልኩልት ወሪኸ ላገፍ ልኩኽ እርገፍ ልኩኽልት ዝያዳ አቀሪቶ ቋልስተን። እን አቀሪተን በኽሉክ ምጨት በዳንዲ ሐዲ ሰረር ትነድ ዋነንሉ። እነ አሻይርኒስ ክምረ ዶልክ ልኩሲ ደረቶ ልሸኽላኒ። ውረትኻ እምብር ክሮ ኮሸር ሰህምበው ነአካንልት አንጀር ሐጦ ገምነት አስሉል ብር ለበኪውዲ ሰምብሩ ዲትል ፈርነት ጅልዋነ ብሩኽሲ አበዳኽ ወሪ ብሎክ ሳቆኸነ ዲንግን። ትርውዳኽ ወሪ ናን ገንቢ ሰጋኽ ምጨት ናላኽ ልኩከል ቋሊሱ ግን። ልኩከ አቀረዲ ሻኽስ ስነው እነተለየው አሻይርስ ቋሊስረን ወለይ ደኹት አምቡላንስ ደወልድነት ሕክምኒኽ አላ አረደ ሰነክ ሀቢተህም በሁኪ። ናውኻ ድርንግንቲ አርዮኽ ወሪ ተንፈስኒኽ ጨገም ነሐር ምጨት ወሪ ምጨት ተንፈስ ነወክትሊ ዋስስ ተኹከ አከንግን። እሪኹት በረስዮን ጥኳርደሪ ጎዱክ ለኸን ሽፍጠዲ ምጨዲ ኒትክ ሰፍፈ አሻይር ዲት ቋል ነርግንኹን። ንኪስት ተለይድኖኻ እነ ለኸን ንዱ ዋንትሩ ርተ ሸኽረውሲ ተልተልኖ ገምድኖግን። ለኸን ቅደ በረስዮንኹ አቢርዶ ወልተ ኡናራት አኽታሲ ቀድረ ገረሰብ። ለኸን አቢርነ ወክልት ዋኑ አይ እራኮ ክብስረ ዶልክ ሜዳን ኩዓልቲ ኩስኮት ወሪ ኒልት ስቆት አህገት ክብሰግ። ኮፍልት ደዊሩ ወክዲ ስቆት አወድ ነወሊሩዲ ሑዕዲ ሕንጥሺዲ ቋሪ ዲር ሂውመትሊ መተርአስ ጎድጉል ተከንድነት መደገፍተ ነፍ እስቲ። በጥልት ጉሩንስክ ትልፍ ስምጥ ገፍ ላኹት ኒደምኻ ደፋኢሮ ኮፊቶ ወጠኒ። እውስትረ ሰነክ ክኒን ምጨቱስ አዲ። እንጉግ ነብስነ ወክትሊ የውድ ጨቅስሮ ወሪ በጢሮ ዋንትሩ ነብስና ፍሪር ሳሕጉን። አቅ በጀኽ ድረጅኢ ፋይበር ክማነሻው እድማ አዲ። አጨር ኒልት ወሪ ድርቀትልት ገበበቕ። ለበካ ገምድስትረሻው አሻይር በዳናን ለኸን ሽፍተ አካንልት እነተለየው ግን። ጠደን ወሪ ብር፣ ቢጣ ወሪ ሊላ ጀረራ፣ ሐው ሐውሳኽ ወሪ ለለዓኽ ሐዲ ምጨዲ ሰረር ትነዲ፣ ክኒን አድሮ ወሪ ፊኽሮ ህያ የጋኽ ምጨት፣ ሐድ ጎሮቡኽ ሰኾረንዲ 7 ዲግሪ ሴንቲግሬድ ወሪ ኒልት አወት ክብ ያኹ ዋነንግን። ሕሹማን ኢነ ሸኑረንቲ ንኪስ ደለም ድናኹ ክማነ ስታት ዓፍየትኹ ነተመመኩ። ደንበረ ስታዲ ናኹሊ ከበኒ ትልቋልስተው ጭቕጠ ጎሮብኹዲ ሓንጎልኹዲ ዓፍየት ተኪነት ኮምተታኹ ክማነ እድነ ስኩርኖኩም ግን። ኒላኽታሲ ኪዳ ሐቃፍ ካፈለ ነጋሲ ኢድመንተን ከነዲልት። ሰትየናኹ ምመኒ፣ ሐጨይ ሰትየናኹ ምመኒ፣ ትኻን ሰትየናኹ ምመኒ። ዳብተው እምን አከን ወንቀርድኖ፣ ምሽቀስ ፈሰንደለ ወለይድኖ። ሐጨይ ሰትየናኹ ምመኒ፣ ትኻን ሰትየናኹ ምመኒ፣ ሐጨይ ሰትየናኹ ምመኒ፣ ትኻን ሰትየናኹ ምመኒ። ዳብተው እምን አከን ወንቀርድኖ፣ ምሽቀስ ፈሰንደለ ወለይድኖ። ከበርኒን ዐይሮለ ሰንበር ግርገፍልት፣ ግርጋስ ሺበንደ ሰኑ ሰሊንትልት፣ ገንጂ ሰገው ጋብኔስ ዋሰንትልት፣ ድራትግከ ኹትግን ምዳትገኹት። ሕጨት ይትወክሪ ክኻንሰላ፣ ሐላላንንጋ ኹር ሽኻርተላ፣ መርወድ ይኹለማ ንርናንተላ፣ ደኣም ከንዶ አዳም ናና እምንሰላ። ድውስ ሰርጎ፣ ድውስ ሰርጎ፣ ይድኩዲር መቕረሕኒ መርጎ። ድውስ ሰርጎ፣ ድውስ ሰርጎ፣ ይድኩዲር መቕረሕኒ መርጎ። ሐጨይ ሰትየናኹ ምመኒ፣ ክኻን ሰትየናኹ ምመኒ፣ ሐጨይ ሰትየናኹ ምመኒ፣ ክኻን ሰትየናኹ ምመኒ። ዳብተው እምን አከን ወንቀርድኖ፣ ምሽቀስ ፈሰንደለ ወለይድኖ። ሐጨይ ሰትየናኹ ምመኒ፣ ክኻን ሰትየናኹ ምመኒ፣ ሐጨይ ሰትየናኹ ምመኒ፣ ክኻን ሰትየናኹ ምመኒ። ዳብተው እምን አከን ወንቀርድኖ፣ ምሽቀስ ፈሰንደለ ወለይድኖ። ከበርኒን ዐይሮለ ሰንበር ግርገፍልት፣ ግርጋስ ሺበንደ ሰኑ ሰሊንትልት፣ ገንጂ ሰገው ጋብኔስ ዋሰንትልት፣ ድራትግከ ኹትግን ምዳትገኹት። ሕጨት ይትወክሪ ክኻንሰላ፣ ሐላላንንጋ ኹር ሽኻርተላ፣ መርወድ ይኹለማ ንርናንተላ፣ ደኣም ከንዶ አዳም ናና እምንሰላ። ድውስ ሰርጎ፣ ድውስ ሰርጎ፣ ይድኩዲር መቕረሕኒ መርጎ። ድውስ ሰርጎ፣ ድውስ ሰርጎ፣ ይድኩዲር መቕረሕኒ መርጎ። ሺወንዴለ ይኸው ሺወንዴላ፣ ድወንዴለ ይከው ሐደገላ፣ ለኸል ጥርግሲ ይኹየንዴላ። ንርታሚትልድ ንርጂኒልድ ምንሰጊ፣ ይቱከደን የትምጊ። ንርታሚትልድ ንርጂኒልድ ምንሰጊ፣ ይቱከደን የትምጊ። ሺወንዴለ ይኸው ሺወንዴላ፣ ድወንዴለ ይከው ሐደገላ፣ ለኸል ጥርግሲ ይኹየንዴላ። ንርታሚትልድ ንርጂኒልድ ምንሰጊ፣ ይቱከደን የትምጊ። ንርታሚትልድ ንርጂኒልድ ምንሰጊ፣ ይቱከደን የትምጊ። ዳንካፈለ ነጋሲ ናትከ ስንጉት ሐመዱ ወንቀራ አኽን ረአይ ክምደነን radioblina@gmail.com ይነኽመ ገለይድ እንሻቅትኖ ነተዓየቡንስክ ንኪሪነ ሊንገር ስታት ክማኒል ካስየኩም። ንኪሪነ ሊንገር ስታት ክማና እንሌንገር ብጃብ ግርጋ ለንገረንድ ሌንገር በንሐሴት ሪትል ዩቱብ ስጠላቅ ስረሪ ታሚት ለለ ይረሪ ሕላይ ሽንግርዋይ እምባየ ፈቃሲ ሐላይ ስረሪትል ዋላኹት ዳምሉ ወልደዝጊ ተኽለማርያም ስከተብሳኽ ክቱብት ሰልፈ በኒል ካስየኩም። ታሚት ለለ። ጎሌር አኾር ታሚት ለለ። ጠላቃኽ ወሪ ቻነል አደራ መርከን ኢንተርቴይመንቲ። ስእሊ ወሪ ኢዲት ሰለሙን ማፍአ። ግጥሚ እምባየ ፍቃድ ጆኬር። ዜማ ኪዳነ ተስፉ። ደሀይ እምባየ ፍቃድ ጆኬር። ዩቲዩብሊ ጠላቅ ሰርኸሉ ግርጋ ነሓሰ 2021 ሌንገስሐዲ ሽከሰሳ። ጂንጊል ቱሲሰና። ብሰሩ ከደመንቲ ላበለዲሲ ላእከ ማሕበርድ መዓፈ አኽኖ ናክደም ኮመን ብሮትል በህርኮ ጭልዋነ ናዕስሮ ገረሰት ኒወኮ ክትት ጋብስቴኾ አኽነዲን ድማነ ጀረብ ደቆኾ ቋልስት ለለ። ላበለድ ላገቢለት ወሪ እከ ማሕበር ብሰሩ ክደም ከደመውሉ ክመገን ባደ መሆምባኽ ድጌር ሰነ ወሪ ለሕንጋኽ ገሮብ ሰነ ግን ይስተን ብንተከለለ። ሕላይዲ ልሑማን ድኽር ብሰሩ ክደምቲ ሺብቶ አኽነዲን ደክሩንሲክ ኩደርብል ዲዌ ከሕበር ሰረው ክደም ሰናኽላኒ። ገወሊዲ ልሑማንዲ ኮሪኽ ወኢልሲ ወሪ መንፈሲ ውልቅደውዲ ወትሕደውድና አክነት ናክደም ከታቤንኻ ናቀለመት ሜርሐትኻ ናጋብት ተለየግነውሲ ተለያየኩ ይስተን ብን አኽላኒ። ሲሬኹት ሕላይሊ እንተርነን እን ጎሊተንታ ወረ ሐሌንተንባኹ ሀዳፍሲ ኒሰነኮዶ እን ኒጉድሀንባኹ ወዓትሲ እቕቱገ ኒቆላትድ ላጎሬል ደርብጥሴ ገፍተር ምኽረጋኽ ክማነስ ኒሸኑረንቲሲ ገርዲሶብ። ይነ ወረቢል ወርገቢለትሊ እንተርነኒኸ ይነ እክልዲ እንንዲ ተንንዲር ሰና ማዕቤኹዲ ወርደይሳኹዲ ሐለያኹዲ እላኒ ይስተን ብን አኽላኒ። ሒለቱ በሰረንት እርግነት ወሪ ሰንገነት ናገወሊ ድወኩና። ናደመንሊ ገልበሽኖ ታወርነን ናጋዜጠዲ ናሬድዮረዲ ናቴሌቪዥንዲ ናፌስቡክዲ ኢንተርነት ድጎሊ እርገት ናገወሊ ሐበረው። ምናደ ምናደኻ ጎልያ ወሪ ከሲስታኽ መዓብ ብረጉርድ ወረጎሊ ቶኽር ወንተስቶኽር ክምሬት ሐሰብሮኽር ከተብሮኽር እንተር ደኻኽጊ እንሲንዲ ክርደትል በሰር ደኻኽነዲን ለጭሐዲ ታሚዲ ሻብ። ናገወሊ ታሚዲ ምሸዲ ክሚነዲንኻ ዲመሲ እልብርሱ መንደርተው። እንናን ድሁመትሊ ኢነጋብት ጎሊተው ብጅኽት ሐወጨው አኽንነዲን ናፈለኻ ተለለይደው እርዶግኒሮ ሳደ እረርደው። ይነ ሐሌንትዲ ማዕበንትዲ ጎሌዲ ማዓብዲት ናሹግ ደኩስድኖ ናሱለ ኽፍድኖ ልሽክናርዲ ጀገንናርዲ ቀሰበሎም ሕበር ሰነኽ ካያ ሀቢነ ሺብ ግኒ ብሰሩ ክደም ዕልት ቋልድኖሎም ኽር ከደምድኖሎም ኽር ተርሲነ ዋንቲኔት እሻራት ቋልስ ተኩንኩቕ። ኔሲሲሮ ለቀሰበኽ ዋንተንኻ እርቢል ሽጎን ላዶን ወረሌንገን ብሊነ ሻሎት ትከደም ሰው እናት ናቱር ጎሊ ሳዲሰው ክንሰው አትናየደው ገንሐው ቁርቁርደው ዋኺተው ሰደከው ጉድጉደው እንከሊሲ አነያኹድ ጨሪተውዲ አሪውዲ መዓብዲ ስስዕዲ ስገበርሶ ህምበው ፍራ ቋልስቱዲ ዋስቱዲ አረርሰው አኽንዲንግን። ላጎሬት ወሪ ሕላይት ንርቲ ጎሊታኽ ኒኮሪል ህምባኽሲሉ ወሪ ዋስተኽሲሉ ሒንዲ ወተርዲ ቆላዲ ኣላት ማዕቢ ሰንዲሲ ነፍእስቶ ኒምህርሲ ዋሰውድ ዕንቂል ከለብ ደኽዱ ከኣከን እን እሪ ጎሊተንትኻ ንርቲ ተክረሪ ወሪ ንርድ አወይስ ከደምድኖ ህርዲ ጌነው። ይሰና እየው ጎሊ እርገው መላኪን ዋሱንንሲክ አትናየተነው። ግርጋድ ደከውሊ ብሊነ ይረር ሕላይ ሽንግርው ሀብታት ኤልያስ ዲስ ከደም ስረሪ ሬድዮ ብሊነሲ ዋስትሮ ሰና እን ሕላየር ሰበትድ ውረ ዋስተትለ ሬድዮ ብሊነር ስታት ልፈሶ እርግኹን። እንስታት እንሴከ ርኽስ ዋሰኽ ላኽ ይኮኽራ ይጂንዩኽ እነ ታሚት ለለ ይረር ጎልየት ገሪኹ እንከልሰት እማ ዋሲን ዴላ ዩንሲክ ይል አኽራሲክ ጃቢስነዲን እላ አንከር ንርክድመትድ ይድ ዋስታኹሲለ ይተካኹሲ ሬድዮረር ደርብት ፈስየሉ ፍሪርኹን። ኒስ ዩንሲክ ገወሊ ወንወነዲ ታወርነዲ ወገምና ወሪ ኢቫሉዌት እስና ዓቕም ክሚነዲ ናኽጊ ንርክማነስ ትከትከትል እርኹመሉ እሮል እልሊ ደለይድያ ጀረብ ኸራኽነዲንግን ኒትከጃብ መላኪን ንርቲ ይንዕንቂል ገእሴ ኽሻሎታ እምበያ ፍቓቲ ክድመት ፈላሶሩኽ ከደምርኽ ዩንሲክ ይክቱቡኽ ትከርክማኒል ጃቢስየኩም። እና ታሚት ለለ ኢረርሕ ላይ ኒኒ ክሊፕ ደርብት ስስዒዲ ውልቅ የውዲ ውልቅ የገው አሳእል ዱመቱዲሲ ገበር ሱረ ስኩርድነዲን እነ ክድመድን ጠፍሐሲ ወሪ ክሊፕ ዲቴክቲንግ ትክስረ ሌሌና ሴሬኽ ኦመርዲ ለዶዲ ጀረበኽ ዱኳአከን ኒ ተመመድጊ ህምብጊን ላኽ ሌንጋ ይግጆ ደንቢ ንርትከር ክማነዲ ንሽቀዲ ተልተልያ ወጠን የግን። እን ኢንተርነት በኽት እርኖ ዓፈይ ገውድ ስእሊ ረኦን መታን እነ ፍዕስተው አሳእልሲ ሽን የሎም። እነ ሕላይ ኒትል ክሊፕ ዳይሬክተር ሰለሙን ማፍአ ነፍስተው አሳእል ረዋሺን በሐርሸል ከደምሶ ህምበው ተመረካና ትዳ ዕርዲረ ከረን ሰቦትሊ ኳረስ ቀመሮ ህምበው ካን ሰቦትድ ወርሳረድ ናልኩት ፈረው ግርው ጊሪሰና ተከልሰ ህምበኽ ኡታኽ ኦሻ አትኳል ብሊነ ልንግንቲ ጀርዲን ኢላ በረዶኽ ታንኮትሊ አረግኒል ፈሰኽ ካንድ ረበብሶ ህምበኽ ድርብ ጦብ ብቲውት ከደምሶ እበበስቴክ ህምበው መረባብዕ ኳረለብ የሽኽረዲ ከለንዳ ዮራ ዕምቦብ ዐጀለው ሻኹልንግን ደንአብ ካን ቁጠው ኒላው ሸንገብድ ሰርገይሶ ብኳን ጠልጠልያኽ ወረባ ብኡቱ ትንጋኽ ቀለም ድግን። ክሊፕ ዳይሬክተር ስስዒዲ ውልቅ ኢነዲ ኪሮግራፊ መሰሰክ ስነዲ ኮሓሓል ነዲ ሜክኣፕ ኤንድ ደኮሬሽን ቪድዮ ረስእልና ቪድዮ ሹቲንግ ሰረን ፍሪርና በርህ ወርቲ ኳዓቀን ላይቲንግ ጎሊተንትስ ስምዒትሊ ወሪ ወይልድ ጎሊተ ሰነክስና ኢሞሽን ኔስክ ላት ለሐምድነዲ ላት ክስነዲር መቅርሕ መድ ኒዳቅ አኽነዲን እነ ክሊፕ ኒትል ገለ ኮሲስ መሲስ ሴኹላ አከን ገሪኽ ዲክ ረቀብ ድረሪ አኽትድ። ኔስዩንሲክ መላኪን እንጃብ ቃልስተው ብሊነ ሐሌንቲሲ ደለመው ክሊፕ ልድ ኪደግረን ሐየመላኒ። እነ ክድመትኒን እን ሕላይር ሒልዲ ንሽቀዲ ተመድለሉ ይስትሮ ቀደረላኒ። ኒኒ አካን ልዋንቱሲክ እን ክሊፕ ዳይሬክተር ክድመት ለዶዲ መህድኒ ዐቅምዲ ግን ድያዳ ንሽኽርደኽ አኽነዲንኻ እን ክሊፕ ዳይሬክተር እን ሐሌንትድ አወይሲ እነ ክድመትኒል ወንቀርሰንተ ግን ይስትሮ ገረስተኩ። ኒን እን ዕባብኽ ቋላእኾ እን ንርትከር ክማነዲ ንሽቀዲ ቆላተኽ ፍሪርዲ አሪውዲድ ጉድነት ይጂንገስ ተለለይድ የግን። ጎል የኽር አየ እርክ ደንብሰ ሩሰና ቱሲሰና ኢንትሮ ንሽቃ ቨርስ ተቋ ኮራስ ካሲሰን ብርጅ ደንጎባ ኤክስትሮ በንህም በኩሉ ኔስናትክ ኮምኮም ሮኽር ታሚስ ሮኽር ደንብኻ እንሽቀስ ስዳወኹት እሌለይ ሮክ ታሚት ለለ ኢረር ጎልያ ኒና ኦኩም በክመላ ኢሮ ወንቀርደን አኒ ገፍድ የወን በኩላ እየቀደረኩን። እነ ሕላይኒኒ ሰጀ ሳባት ሻው ለንገታ አሽዕበት ወሪ ቤትድ ኒሰነኮዶ ወልታ አከው ድምስ ተውዲሲ ኳነይ ስሮ ወሪ ገበር ስሮ ምርር ሕላይ ግን። ሐለየንታ እምበያ ፍቓድ እነ ጎልየር ቱሲሰኒል የወሊላ ወሊላ የወሊላ ወሊላ ሊለይ ወሊላ ነት መአኾ ይብራ መደት ቀሰብ ነዲንለ እንቶህም በኸር ግራ። ዩንሲክ ኒብሪል ሺሮ ዋንቴት ሕንናኹ ኒድሀይዲ ፍሪር ሰው ቆላዲ ሰሐበሩቕ እነ ቆላትኔን ጫር ያንዲ ዋደ ሐንዳእኾ ንጃብ ብሊነ ጎሊት አነቅርዳ ሐድድር ዲትል ጎሊ ተውኽር ኔስ ተማሰለውሲ ዩኑር ግነት እልብዲሱቕ ጎሊተንት እማኒው ወርዘይ ስድኖ ዐንቄረድ መሐጠ ኹሎም ሻማሲ ጎሌ ደርብድ ድዊድኖ ኒሰነኮዶ ሰፈላልሲ በኒድኖ ይኖ ሰደረ ነኹስኮት ክመነን ጎሊል ኔስ ተከው ጋብሲ ነፍዕስትኖ ባረነው። ሐሌንት እምበያ ፍቓድ መላኪን መደት ቀሰብ ነዲንለ ዩንሲክ መደት ስልኹንሲክ ዋስስት ነዲን መደት አዊንቶ ቀኽረኒት ቀሰብ ህምበኽ ዩ ይሹት ወንቀሩንሲክ ኒሕላይር ሰልፈ ሽዕበሊ ተረብ ይኹን። ለከም ስጊ ውቅሪል ባረ ፈርቁን በለሲ ግሩን ሲጓኪል ድኻር ስጋ ጉድኪደግ መንደር ስኒል። ሐለየንታ እምባየ ፍቓድ እነሕላይር ሰልፈ ሸበሪትል ታሚት ለለ ኤርትራ ኩገቢልት ሺረሪት ኩርሕ ፍዲ ስተሪት ለከም ስጊን ኩሪልድ ባረ ፈርኹን በለሲ እግሩንሲክ ወኪልድ እኽዋርስክ አኹት ኪድርድ ነረ መንደር ትኒልድ ዩንሲክ ኒጎለር ሽዕበሲ ተርሲዩቕ። ሐለየንታ እምባየ ፍቓድ ኒበለድል ኩረዲ ወግዲትልድ ኒርሕ ፍድሮ ግረት ገዓዶ ወረነከሶ ኒሓደረኽ በለሲ እንጠሪስኻ እኽዋርስክ አኹት ኪድርድ ነረ መንደር ትኒልድ ዩንሲክ ኒውክ ታሚት ቀትሉ መጨጭ ደውጋብሲ ፈደህምበኩ። እነሳባትኔል ኒበለድል ጎፍ ሰንባኹ ጨገምሲ ወግዲ ኩረዲድ ዋርዲሱሉ ወሪ ኮንትራስት ሱሉ ዋስስትነዲን እነሳበኒኒ ወትሒ ድረርካ ያኽግሪ ብሰርዕልድ ሽኻርኽር ህምበኩላ። ወከኒ ቋላኹር ንወተራኹር በዳን አኾ ከው ገንጁኸ ገንጀላ ከው ፊኹ ኸፊኾላ ኒኢከ ሜጋብርሲ ቂር አኸን ገርክ ባረላኒ ብሌን ላኹን ኢቱር ደርብዲ ፍልቕ ዲስካየ ፎርደ ጀርበኽሲ ወክ አድሕዩ ቁሮከ ግን የኖክ ኒን ድወኽ ዋንተን ወከ ኒመነይ ሰኽዲ ጀረበኽዲድ ገርትድ ነካየ አኸድ ግን ወከ አኸስ ስኸስ ናሽሺ ሽብክሲ ጅልልሲ ክተብሲ ድኳ ቆየ ደንብክ ብርኒል ጥርብያው ብተዲ ክርንግዲድ ድኳ ላንሽግ ባረላ። ሐለየንተ እምባየ ፍቓድ ወከድ ደወይጊ እን ግናይ ብህር ውሳኽ ነሳኽ ሻኽ እንጋኽ ሰራኽ አረበይጊ ናትክ ላምረኽ ወክትሲ ኩራ ኢረሪ ስእሊረ ኡረሪ ቆሊሲ ሰየሞሉ ህምበኩ። ውረት ኩራ ዳየነኽ ሽንጊ ፊነወር በኽት ኡጊ ኒትግ ለብደኽዲ ሐከካኽ እርጋኽሲክ ሰነገሰነ ሀባኽ ኒአክነት ህምበኽ መደዲ አዋይንዲት ወከለው ቆላት ኦል ህምበኩ ይስትሮ ገረስተኩ። ሐለየንታ እምባየ ፍቓድ ኤርት ሊልድ ኒፍነት ምስምሲ እንሰጀር ሳቢት ልሐበረ ድኮዋነን እኽዋርስክ አኹት ኪድርድ ነረ መንደር ትኒልድ ሲሰውል መሰምስ ወትሕዶ ሐበሮ እላኒ። እነ ሽዕበርን ሂትል ይዋስና ብነትኻ እን እንተረው ልማ ተሌዶ ዋንቲረዮ ይዕንቆ ለብዶ ሸኑርንሲክ ሊንገር ሽዕበሪት ልካርኹን። ወክት በዳን ነበርሲ ክናድሲ ጨነታ መንደር ትግሪ ኩብሪል ኩገሽ ከደንጋታ ክናድሲ በልዲ ናትክ ለገሽ ጋርታ ኩኻርስኒ ትዝሩ መንደር ትነስ ከበኛ። ሐለየንታ እምባየ ፍቓድ ሊንገር ሽዕበሪትል ወክት በዳን ሕበርሲኽ ግናቲ ስጨነዳኽ መንደር ትግሪን ኩብሪል ኩገሽ ከደን ገዓዳኽ ግናቲ ድብህሊንዲት ናትክ ላገሽ ገዓርዳኽ እኽዋር ስግሪን ጥዕዝዶ መንደር ትነስ ቀበጭዳኽ ዩንሲክ ምጨቱ ሳባትሲ ፈዴሎም ህምበኩ። እነ ሽዕበርኒት ልአከንክር ሐለየንተ እምባየ ፍቓድ ወክት በዳን ግናቲ ስጨነዶ ዋንቴት ድወክ እንኩኽ እና ጨነትንኽ ይስተንበው ግናቲት እወይን አኽድና የይሹት ወንቀርየ ተርሴ ሰነኻ እንውን ተሰታምምሲ አርየሉ ቀደርሊኒ። ይወግምድ መላኪን እን ክኻንተግ ንኽር በጃኽ ግንኽር ናሽጉት ኮለፍ ሰውሲ ሐሰብነት ይስትረር አኽተር ይኹን። እነ ሽዕበርኒትል ግናቲተ ጨነትነት ብህሊንኽር ገዓርነት ሐበሮም በኩ። ግናቲትኸ ጨነትናኽ ብህሊንኸ ገዓርናኽ ሞዳይ ሐለየንተ እምባየ ፍቓድ የሰና ከእኽዋር ስነስኸ ጥዕዝደኩ መንደር ትነስኻ ቀበጭደኩ። ኔን በረይ ሰጋኽ ዱካ አከን እንገዓርና ጨነትና ቀበጭና የው ፍሪሩ ቆላሲ ግርጊ መንብሮትል ከውድ ኦውስኮ አካን ገዮሎም ዋንቴት ሐበረው ሰለካ ኩሎም ወሪ እንሸዋ ኩሎም አከን ድያደታ ሚዲ ታቅዲ ኮትድ ኔስዮ ደንቢ ከብተንበው ሳባት እነ ሕላይሩሲ ወንተሴክ ታሚሱ ሲኾር ሽዕበሪት ልካርኹን። ሕሹማን ኢነሸኑረንቲ እና ታሚት ለለ ኢረርሕላይ እምባየ ፍቓድ ትሪር ክማነስ ግን ይንተልተል ነኩን ዋንትኔቕ ንኪሲ እና ሌንጋ ሽዕበት ደኮውሲ ሸኑር ነምነኩን። ኡናር እንተርኽልክዶ እን ከብተንባ ሽዕበታ ክማነስ ተልተል ነወጥኖግን ኒለኽራሲ ኪሰሪሲ። ናንኮዶ ካቶሊክ ስታን ልንትድ ከደምሶ መቃቅር ስርገው ክሊኒካት ዱክኒ ልንትዲ አከይ ደርብድ ሕኩመትድ መንተልሶና አስትነዲ እርጋራት ዲት ቋለት አባ መኮነን አማኑኤል ድስቴህ ቆል ወንቀረ ወልተርበና ተለለይሮግን። ሄሎ አባ መኮነን፣ ውረሕ አብድንኹን። እንተ ክድመት ዲ እንተ ነቢር ዲትል ግርም ዋኒ ትነሳደኩን አባቴ። መርሐባ ነታባሂ፣ ውረሕ አፍርኹን። ሐምደ ጃሪ ዳኸኒ። እንትግር ኒሰነዋኒትና። ገድም መሽውትዎ መሳቅል ርደኮ እረስ ልድመህር ስንን ነኩን። ይነገፍ ድር ግርም ጉን አባቴ፣ እመ በጋ እናኒነ ወንቀራታትልቱኖ፣ እነ ሜሪ ኤሪትሪዮኽ ካቶሊክ ቤተክርስቲያኔር ዐንቀይ ርገው ሕክምናታትሲ፣ አድነስ ቋላኹድ፣ ሃይማኖት መድአርደት ፖለቲኪል ናንቱሰው አኽነውድ ግን የው ጋባትን ቦክ፣ ካቶሊኩ መድአርደት ናንቱሰው አከነን ፖለቲኪል ወሪኸ ፖለቲከ ጋባዋ አከነን፣ አጀሃ ቤኒ ኩሎም የው ከውኽር ህምበኖክ፣ ኒስተኪን ውረ ቋለ ሻኽደንኹን አባቴ። ሃይማኖት መድአርደት ፖለቲኪል። እንገድምነ ፖለቲከ የናኽ ውረን አኸተ ውሃብነ ጀረብነ ትለርእሊ። ገድም ዲመ መሰለት ግን አንጋባኹ ብዕሊ ዱኑ። ነግርጋድ ደኮውሊ፣ መሰንጀር ይስታኹሊ፣ ምነሰነት ሕርየት ኢትስከቢ፣ ኢሰከብነ ያኹ። ጎሊተኩመ ጎሊት ግጆኸ ይኸው እለ ፖለቲካ ተይተተእስሩነ ኸያኩ። እርጋብት ፖለቲከ ድመት ህብዲ፣ ወር ፖለቲከ ዳማነት ዲ፣ ኺርኺር ዐደደው ማእኽራ ኢነን፣ ሊንገነስክ ዐወት ደውር ቢስተኒ። No politics, no religion፣ የው ጋቡና ሐቀፍኑኽ። ኒስ ኮድነ አድንኹመ፣ no politics, no religion is politics፣ you know። ሊንገኒልድ እግር ደንኽር ኒሽገረሰኹ። ፖለቲከ ግን ያኹ ጋብ ገሪው ሐሰብ ይሰኩ። አኻኹ ዲግ እንጨገም ንኪሩኽ አኽላ። እምበይ ክሳኒ ታከላኹ። ኢየሱስ ኒክድመት ተርሴሰና። እምን ጋብነ ተርዮሰና። ጭልም ድበርህዲ ሲሪዶ ተርየሰና። ያሁድ ኸንዳለድ እንዲል ሮማውያንድ እኪት ቋሉን እርግነሰና። እምን ጋባህ ቋልኖሰና። ናን አርስኹነ ደአንዱራ። ናን አርስኹነ ቀበኒስ ቀንጠጠያ ያኹ። ኢኖ ኒጉርበትል ዕጉጉር ድነ ተሪኖኹ። እንፈከር ዳኹ ደኣም እንጨቀጡሎም እርጋኹ ሜሪርስን ከዲ ከደገሹዲ ጂብኖ እምንሲ ጋበ ሻኽ ደክራ ክሩኽ። ኒፈላኺል ታከል ስረር ቤክስታንኽር፣ ጉሩኽር፣ ለብሩኽር፣ ረቢሩኽር፣ ሌንገ ልኩል ደዊሮ፣ መህርድቶ፣ ኒትክ፣ ኒደርብ ሸኺስቶ፣ ተሎጌ ይስታኽ፣ ሞራል ይስታኽ፣ ሕጎ ስርዖ፣ ካኖን ይስታኽ፣ ዶግማ፣ ወሪ፣ እምን ሰጋራት ይስተው፣ ክን ክርስቶስ ሩኽ፣ ይረላኹስክ፣ ኒደር ደርብ ተሐበርዱ፣ ጨገም ጎፊ ክለክ ሺባኻ፣ እናን ህምበ ካንሊ፣ ወር እናን ህምበ ሓለትል፣ ወር እናን ህምበ ጋርሊ፣ ክርስቶስ ዋነን፣ ውረቶ ጊርድ፣ ውረቶ ቅሲርድ፣ ይሮ፣ ኒቲ ኾዲ፣ ኒካበነዲ ወንቀርዴክ፣ ሺውሩ፣ ሹምሩ፣ ክሱሰን፣ ከወክስ ኒል፣ ወሪ ክስነ እካኹል፣ ወሪ ፖለቲከ ይሉ፣ social doctrine ይስታኹ፣ ላክስታና፣ ኒአማነዲ፣ አንቆሪተ ገደርብድ፣ ውረእ ሲረዋኔትሉ፣ እንሽኽዲ፣ ኩነዲ ክረዲትል አኽራሲክ፣ መናብረድ ልግንኹልት፣ ድጌር ክስኒል አኽራሲክ፣ ስቲሮ፣ ይስተጋራትሲ፣ ተሪስሮ ገምድሮ ህምበቲ። ኒዲ ከስንኻ፣ ንርአር ደርፈላኸ ሻኽሮ፣ ድሀይ እንጋኹድ፣ ድሀይ አኽቶ፣ ዕሚጭዲ አከ ገደርብዲ ቋልደን፣ እምንሰ ሐበርቶ፣ ፍትሕ ነቀሰን፣ ጂኸዲ የቲምዲ፣ መፍልታንዲ፣ እለ እንገውዲ፣ ገመጭ ሹኑ ቋልደን፣ ፍትሕ ነቀሱኽ፣ እምን ደልበብሱኽ፣ ወንተራ፣ ኒንጃርደ እዳምዲድ፣ እንጠረ ነጋር ግን የቲ። ህምቡንቲ ኪነ ኮለድነን፣ እንሰከ ሕርየት አተይ ትግራ፣ ንከ አኽራሴክ፣ ኦቱስማ፣ ገሪውድማ፣ አኸ ደርብድክ፣ ኒንግ ኒሮ፣ ሰልፍኸ ንርቁርድ፣ ኒልድ ኒዳግ፣ ኪደምራች ሻው፣ እሪው፣ ኪሰሪዲ፣ ትግዲ ጀረበውዲ ሲሮ፣ ከተበ ትኽር፣ ጋበ ትኽር። እንተር ልድግ፣ ነነወያ፣ ንሽቕ ምቃቀው፣ ወሪ pastoral letter ይስቶ፣ ወሪ ላፋፍዳ፣ ወሪ ገርፋፍዳ ኽኖ፣ እናው ምቃቅነ ረውል እንሸቀነኩ። ህምቡንትግ ይነ ድጌትል 1962 ድላኹል Peace and Progress፣ ሰላምዲ ዳበርነዲ ያኹ ኒድ ደንቢ ሬፈሬንድሙ ስኹድ አይዲ ስኹድ እሪኹድ ገሪው ቋለ ውርፊኹ። ላኪን እነ ነወየ ደርብድ ሽከ አመር ደንቢ 2009 ድላኹሊ God Loves This Country፣ ጃር እነ ድገሪ ነሪት እንከለኩላ ያኹ። 2006ሲ Where Is Your Brother፣ ኩዳን አዊል ህምባኹን። እነ ፋጅኸ ደኳኹል ኮደይኸ ተኸቱዲ ሺራኽ ዱዱዲ ሰላም ይኖ ፋፍዲነው ከተብነው ናዳግ ወክሺባ ጋራሲ በርህደው አዋጃትሲ ቋለው አኽን ወራራትሲ ሽከር አወይሲ ፕሬሲደንት ኢሳያስ ትላኽራሲክ አካልት ከተብኖ ስክስኖሁም በኩሎ። ኒም ፖለቲካ ከንኸ ገድም ላኹክ ኒጋኺ ላኾ ኒጃርዲ ጂንግስትንግን ከብትረህም ረርየኩን። ንድመታን ፖለቲካ ድጌር ክስና አኸውት እንድጌትልኻ እንክስታን ስኸዲ ፊኹዲ ሸኸው እማ መናብረት ጀረብ ደውሎም አኸውት ደርብ ንት እንተ አማነት ድዋኸይተጋኹ ዐንቆሪተጋኹ ንትፈራ ኒንግን ጃር እንከሊዲ ኩጨር እንከሊዲት ኒድ እንቲ ግብል እርግስ ራኹ ይረሐበር ዱንጉሲክ ፖለቲካ ግን የነንገድም ውረይኖሎ። አጀን አባትየ ካቶሊኩ ልግንቲ ሜሪ ስና ሜረስትነ ሐዲስ አኽላኒ ደርግ ኽርገሪ ልግንቲ ምህሮሪ አድኹይስቶክ ኤሪትረ ነር ሕርየት አድሮ ኤሪትሪ ሜሪ ተከልሶሰ ነኮዶ እን ምህሮር ልግንቲ ና አርደት ልወንተርላኒ ነስ ቋላኾ ድርስከ ጅንግዲ ሰነ አባትየ። ገድም ደርግ ኽርከይ አኽላ ነታባይ እምቤ ክስታን ንርዓመልክ ንርቱሮ ጉን እንተኾክ ንርቲ ደቆሰኩር ደርቆሰኩር እንድግም ወድሖ ከተብሰንቦ ገርጋላተል ቋልነን ክሱሰን ተኸት ና ደኮሜታተል ሐፀይ ቴድሮስ የናኹ ባህራ ኩለ እርግገትላ ኒሰና ጥልያን ሰልፍ ዔርነ ሰና 1936ትል ባጽዕል ካቶሊክ ምህሮር ልንትዲ የታይምዲ መሻኪንዲ ኒል ዓየሽቱን ሰንገናኹዲ ውረድ ውረድ ይድወረርኖ። ኒል ጥልያን ደንቢ እንግሊዝ አኽር በርከ ስትወሰና ስነይ ስተርሰ ባርንቱ ትልእርጋኹ ልንግንቲ ካቶሊኩሲ እዶ መደበር ፖሊስ ኹሰ እንደሃቡ አቁርደትል ከረንሊ አስመረ ነበክል አኽራሲክ ገእዮኽ። ሃይለ ስላሴር ወክትል ኽር ኖኒስን ዲባሕጉን ኒድከስን ሃይለ ስላሴር ወክትሊ ፌደሬሽን ይስተኽ ፋሕ የወሰና እንሴከር እሌላትሊ ግናይ ዕልብደው ኒድከል መህርድ ድኖ ለመለም ይርገው ከዲ ፈለድ እርግነዲን እመ እንጋር አከ ጋኽሱ ቋልኖ ሰና የህውድድነ ኩኑን ኩኑኹን አከለኒን እመርክ ሰራ ገርአረኸ ከፍሊስ ሮግን የጋቤው መህርደው ሐበረው ፍትሕ ነቀሱኽ ዕሚጭ ግኒን የው ውሪከ ፈለዲ ውሪከ ከዲ እንሸው ሰውልድ ከትከት ሰውልድ ደንጎቢል ናድገ ባርኖ ጋዕደው ለኽራሲክ እርግኖኽ። እንደ አባቴናን ደርጊል ልግንተ አድነዲ እነ ናንሲ መርል ህምበኽ ሜሪር አድነ ክሊኒካት ኹዲት ዋርዲስ ደነን ውረሲ ዳኹሎም ህምበኹን ውረኸ እኺርኺር ተኪሰ ኹንሎም። ደርጊ ድናንዲ ገድም ጋብድ ሲረግነን እንዴን አምሓር ጋቡን እርግን ኹናንኸ ደሽክሊ ጋበነኩ። ደርጊ እንቶ ወረሩን ጉሲክ ገሪኽ ድክ ጉኢሳኹር በኻኽዳኹር እርገን ግናይን ሳደ እርጉኹና እንሳደ ኸውረኒ ዳሕነ ግን ይነ ቁርዲ ይነ ሻንዲ እተይኖ ሰነክ እመርክ ሰረ ወንተርዳ ያኹርጉ። እንሴክር ወክትሊ ውረድ ረር ስንጋኹን ውረድ ኸሲራኹን ይረን ወራርኸ ወራርግኒ ኾርግ ሽጉር ገን ላኪን እንሴክር ወክትሊ ገሪኽ መጎት ንኹን ጋብኒኹን ኒስ አዳ ኒስ ንሃባ አኾኽ ራኩይነው ፍድኖ እማ ገኒ ዋኽና አቡነ አብርሃ ገለ ኮሚቴ ተካኹፌ አሲታውያን ነጥዔሪኒን ላሳል ነጥዔሪኒን ከምቦኒ ነጥዔሪኒን ደናግል ኔን ኸኔስ ከለብሪኒን ኔን ኸኔስ ንሃቢኒን ይስቶ ክወክት አድረስተየኹ ግን ጀንሴ ካኽር ፍነሊ ነትክርኖግን የውር እርግን ኹላኹሌንጋ ላኪን እደስና ቤክስታኑ ኳኾ አቡነ አብርሃ ፋ ባረሎም መነደቕዳ አኽላ ዮ ናኾርክ ኒደር ደርብት ፈሮኽ ግናይ ሲርነኒን ህምበቲ ነንኪሩኳ ህጁም ግን እንሴከሩኳ ሰልፈ አከለይኖ መጎት ንኹን ደንብርንገ ገድም መዳሕነን ግርገና ኸነሲ ፈሮኽ ንትሲረጉ እንሴከር ወክትሊ ገድም ገር ወክትሪ ነሰና አስመሪል ትከትከሩ እርገው ኮሌጅ ላሳል፣ ኮሌጅ ሳንታ አና፣ ኮሌጅ ኮምቦኒ፣ ኮሌጅ ሳንታ ፋሚልያ ኒ አኾርድ ዩኒቨርሲቲ ኒ ገና ድግ ገዳም ሲታውያኖ ገዳም ኮምቦኒ ሩኽ ኔ ናኾርክ ነስቱንጉሲክ ግናይ ነወዲ ግጀሰና ወራር ወራር አከንግር ጂንግስትሬ ኒሰ እድ ኒሰ ባሪ ይሮ ኩንብረት ጉድሮ ራኩናት ቋለገው ናጀረብ ደገው ሲ ኩስክ እድሮ ገድም መናደቂን ባር ነው ንኪሩ ገድም ደፈይነ ጂንግስቲነሎም እንግናይ ነወዲዩ ከግጀሰና ኔን ገድም ገፍር ግን ዳሕነ ግን ይነ ቁር እንተረነን ነይኖ ይነ ውራቅ ሻኽኖ ይነ መዛግብ ሻኽኖ ልቼንሳት መናው ውረን መናው ብሪኹት ቋላኹት መናው ፍቃድ ውስታኹ መን ውረን መኒ ኔሻኽኖ ኔሻን እንትኑ ኹይኖ ገድም እንሴከ ናው እንትኖ ሰና ኣሃ ኒኒ ነኾርጋኹ ግን አሃ፣ ኒን ይነኽ ወርጋኽ ግን፣ ገድም ድምፂ ሓፋሽ ለኽር ገሪው ጋብስትርጉኽ፣ ኔስ ወረርኑኽ፣ ኔስ ሰቢኒኽ ይንርግኑኽ። ገድም እንተረነን ኡድነን ነኸ ይንርግኑኹን። ባሪ ኡድኖ፣ ናት ደንብ እንተውስ ገድም ነኣክ ናሕቀፍነው ግን። ጨበር ንሰግነ፣ ጨበር ንኹን። ጋዜጤሰኛ ይረክ ፈከርዳኹ ከነ ኡናርዳ ኳኹሊ፣ ሐዳስ ኤሪትርየትል፣ 31 ያኸኒትሪ፣ 31 መስከረም ማለት ግን ሌንገ 2013፣ ገሽ ሌንገትል፣ ትካል ጥዕና ግላስ ብተገልገልቲ ትምጎስዮ፣ ከተባኽሱ ቋሎሰና ፈከርድኹለ። ኒንብረ ጉተኪስሬ፣ እነ ደኮው ሰኾተ እርፍፈል፣ እንኩረን እንድላኽ ጎስኮው፣ ኒል እዃርኖ፣ ግርም ዓወን ስነት፣ 3000 ኣከው እክ፣ ኒድከልድቅ ወንተተሪኔክ፣ ተንተን ስነትር፣ ዓወን ስነትር፣ ክታበት ቋላኹት፣ ሻማ ሹኽደ ጌብነ ቋላኹት፣ ገሪው ጋራት እስተት፣ የጉማ፣ እነ መደበር ኒየኩ፣ ድጌ ቁሪት ገበርሶ፣ ኒ ወክዲ ጃቢተኹ፣ ምንድክ ሳብስተኹ፣ ጎስከው፣ ኒል ከለብርስኖ፣ ኒል ዓወን ሰናኹ፣ ኒል እዃረናኹ፣ ላቦራቶሪ፣ ሽኹሽተው ኒል ገንጀናኹ፣ ኒል ዓቐፈናኹ፣ ሽኹሽተው ኒል ቋልስተናኹ፣ ትልል ኒል እንኩርሳኹ፣ ኒል ህድኒ ውስተኹ፣ ገድምዮ ገሪው ጋበኩ። ድንጓኔልኻ፣ ሽከሰ ይኾስሕድ፣ እወይሲ፣ ዓውኖዲ፣ ተንቱንዲ፣ ወትንኩቲ፣ መገሪኹ ሳብስቲቲ የኩ። አጀን አባትየንትን ጋዜጠኝሰና ገሪ ሕብረ እንተረትኩም አርእስታኹ ግን፣ እነ ሕክምኒ ልግንትኔን ናንድ ወክትል ዓወኖት እወክ መንኩኹን፣ እን ሕክምኒ ልግንት አስተንትልት ንከ አኽራሲክ ሳዲሳኹ ጋር ውረም ባኹን አባቴ። ሳጠ ጃልት ግን፣ እንገሪኹ ድክታሚት እርጋኹ፣ እኼሪ እርካብሬ፣ ኢነከው ጨገምሲ፣ እልልቶ፣ ሽኹሽታኹ ዓወንቶ፣ ዓወድ መህርድቶ፣ ጭጉም ርሀይድቶ፣ ሜርኽር ኒገፍት፣ ቤክሳንግር ንርገፍት፣ እኺርኺር ካብነ፣ ፈርስተንኻ ገሪኹ ታሚትርት። እናኸ ደንብኻ፣ እንቋልነው ጋራት፣ ጃርፍድ ንግረ፣ ጂቡ ፈርዶ ንግረ፣ ትኪሮ ተከላ፣ ኒድከስግናን፣ መሽውን ተረጉንኩኽ፣ ስወሒለቱኽ ሽቁኽ፣ ሹኽዳ፣ ገሪው፣ ጨበርሰኩ፣ ነወክት ኒል፣ ጃበረዴ ሰነካ፣ እንትልል ኒል እርገው፣ ድንጉስ ራሲክ፣ እንከ ኬራይ፣ እንከ ኬሪ ትርጉኽ፣ ኒት ደንብኻ፣ ገድም ገሪው ግን ጋብተው፣ እንጎስከው፣ ይንዓወን ንሰግነው፣ ሺራኹልት፣ እንታኹድክ እንተሪኒን፣ መኪነት ይነ ሹሩኽ እድመኒ፣ አምቡላንስ ዋንትሮ አምቡላንስ እድመኒ፣ ገረስ ናኽስቅ እስነ፣ ምኹርኔክ ስቆት እወት ይንርግነው፣ ፈረከረን፣ ተላው ደርድኑኽ፣ ካየድ መውረድ መይስትርጎ፣ ኒኹርክ ሰኾረን ቅርሽ፣ ከፈልዶም በኩሉ፣ ቋሎ ቋሎ፣ ፈሪ፣ ነጥለ ኩትለ፣ ፈርከረን፣ መውሪኽ፣ ውሪዱኽ ከፈል ስኹኔን፣ ቋሊ ሰኒው ግን፣ ይስተው ገሪው እምበኩልኻታት። ኒንኻ እን እርጋኹ፣ ዋኑን ጉሲክካ፣ ስዳዋኽ ግን፣ ብሮ ሰነሉኻ፣ ገሪኹ ድክተቃኹ ግን፣ እንልኺኖ ወሪ፣ ኺርኺር ንሰን እርጉኽ ኒን እርጉኽ ኣኽጊ፣ እንከደማኹክ፣ ሕላነት ከደመን፣ ገሪኹ ድክትኬኹ ኣኽርት። ኒድከስን እነንተረ ወክት፣ ወክት ተቃኹ፣ ኣኽጊ ከብቲራ ኣኽላ፣ ነእርፍፍ። ይነጃብል ህምበው፣ ኒሻመዳኽን፣ ኒአሪ ሓዲ መረዳዲ፣ እንተረውዳኽን፣ መንከው ዓቕታ፣ ትልልዲ፣ ገሽት፣ ዓወን ነድዋኒ ገደምቢ፣ ገሪኹ ድክ ጉኢሳኹ ግን። ሐኒ ኒኮል ከቤ እምበኽር። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ሆይ ከንጀው ጉዶ ጎልያ ከብሩ ሻም ተክለባ ማዳም አዙሩ ሚየርደታ ኳንጉ ሸኑሩ ደገመግናኽ መዳት ንኪሩ። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ሆይ ሰየሚነው እምንፈረደ ሜራዲኑ ጀርዲ የረከ ተኽቲዘና ሺሮ ለበከ ኔሱኻንቱ ይና ወረባ። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ወሎሎሎ ወሎሎ ሺሺ ደኽር ጀክላኒ ኒኮል ከቤ እምበኽር። ሆይ ኩቢረርባ ጓንጎትንጓኒ ኪደትልማ ኪደፈደኒ ወንተርደማ ታሚድማኒ ወንተርደማ ታሚድማኒ። ወላላላ ወላላ ባበልዲያ ላጂ ነገ ይስቱንሲ መይኮሌርዲያ። ወላላላ ወላላ ባበልዲያ ላጂ ነገ ይስቱንሲ መይኮሌርዲያ። ወላላላ ወላላ ባበልዲያ ላጂ ነገ ይስቱንሲ መይኮሌርዲያ። አባ መኮነን አማኑኤልቲ ራድዮ ብሊነዲ ንርት ሸኑረንቲ ርሱሙት ሐመድነ ደንቢ እና ናት ጋብነው ክሊኒካት አኽን ክንይልንግ እንተል ዓወኖት አርቱ ነፈርድኖ ናት ቋለት ሲሬኹድ እልብ ድደነር ግርጋ ወሪ ሀዳፍ ዋንተንኩም ራድዮ ብሊነር መገለ ኢሜይል እንሻቅትኖና ሐሽምት ዐደምነኩን። ተለይዶ ንኪር ይነ ስታት ደንጎቢል ካስየኩም። ንኪር ይነ ስታት ደንጎባ አን ራድዮ ብሊነር ሰጀል አመረ ጀዊር ሀዳፍት እስተዮኽ ዋርዶ ቴራ በኹል ዋርዲትሮ ሰልፈ ፍረሪ ዳን ሓይዝ ብርሃነ አልመዶምሲ ይገነሩ ወአቤ ያህ ኦኸር ሸኽረሪር ሲኾር በነስ ዮናስ ድምኬል አዶና እንተህምበኩማ ኪጠ ተለለይና። ይገነሩ አቤ እምን ለእተን ከብረሪ ቴራብ ክቱብሪ። ከተባኽ ብርሃነ አልመዶም መብራቱ። ንኪሲ ሲኾር በና። ኡናር ደኮኽድ ሊንገር በኒል እን ናመቐለ ስርጒትል ሽክፈረ እርገው እንቃቕ ናመቐለ ስርጒ እንር ገና ፈስረውለ ባስተስ ቋልደሪት ገና እቑረር ምራስድ ወግርፍ ሃምስረት እናው ደለምድኖ እርግነ ነብረት ገሪኽዲግ አሰፍስረ እርግረሪ ስርጒር ስልፊ ገነት እን መቐልዲ ስርጒዲር አመትሲቶ እንትረሪት ስርጒድንር መቐልዲ ናድ ክለት ሕበሪነ ብትነ ድዊኔ ትላ። እን መቐሊኸ ስርጒ ኮልድ ነቕስነ ንሽቀስ ድዊኔ ናኮል አኽራሲ ብርፊድኖ ጀረቢኔሪት ስርጒር ንኻኺ ይነገነ ረቢባ ላዝም ክትነ ሸኽድኑ ኺሮ ጀምቢልሲ ገብረትለን። ስርጉ አክረንር እን ንር መቐል ንርድክግኒ ፈርኖ ናይነድ ፈርሕግረር አኽሮ ናሻንፈልድ ላላሪት ትብስረት ሸኑር ነርግንኹን። ተለዮኻ ሲኾር በነናሐን ጃብረያ። ሳረዲ ዳሕኑዲ ኒትግዲስ ቀሰብስኖኻ ጀምቢልስኻ ይነገነ ረቢበ ገብሮሎም ሻንፍብስኻ ስርጉ ትብስሮሎም። ግርግር ድሙስትረ ስክሮ ኳረለብቶ ሸንከይስሮ ኳረለብ ግሬ ኤስተር መሎም እመደርብል ጨልመትረሎም ሸክል እሲኹሎም። ኒሰነ ኮዶ እን ዐስከር ደርጊሩ ደርብል ከረፍግንንሎም ግኢትኑኽ። እማ ሌንገክ ላገሽ ኮድኒኔኻ ክኖ ሰንበር ስፈርኒኖ ፋሃም ስንጊኒኹ። ስርጒ ኒስዋስረሪት ገሪኽዲግ ፈርሐቲ። ገነት ሕራርልኻ ጀበነ ስብር ስሮ ክንጅሊልኻ አምረ ቀራደድሮ ጣሕሊሪል እስረ ንር ድራር እሲተ ተርሲቲ። ስርጒ ንር ስልፍ እንትረ ሰነክላ እብሉሪል እንሻቆረ ፈረውሲክ ነኽለይት ገነት ነራ ንስየሎም ይቲላ። እማ ነገረ ኔረ ክንጅሊል ብርስኹንሎም እመ ባስተ እሲታ ነት ስርጒ ይቲላ ንር ስልፊ። ስርጒ ባስተ ነትርን በኩራ ይገነን ሸቕረው ይቲላ ንር ስልፊ ገነቲ። ባሪን አመ ባስተዋንነት ሻቆ ክንጅሊል ጥቕጥቆ ቁንኩኽ ይቲለ ገነት። ይገነ ረቢበዲ ገነትዲ ድራር ወክት አኾሰና ናቅጨረ ቀጨውኖ ሳንሰ አናድን ተኽልት ኮሰስኖ እምረሽ ከሸኖ ሰላጠስ ቀራደድኖ አቃመምድኖ ሙነ ተነይኖ ሙነሲ ስክስኑ ኩሎም ስርጒዲ ንር መቐልዲሲ። ናንገር አዲ ሕውሰነ ሙነስኖኩም ግን ይቲሎም ገነት አሰብስሩ። ላረ አሰብስገ ገነት ይነድ ይኑም በኽሲ ቁነኽር ግን ይንኹላ። ና እምረዲ ሰላጠዲስ እሲነ ድራትኖኻ ከብቴኽሲ ክኒሰቢል ባርኖ ወንተስንኹላ ገነትል። ወረቁደኒ መሳረ ውረነ ያካን ልምኾነ ነብራ ይቲሎም ገነት። ሳረኻ ቁንኹን ቁንኹን ላር ባርኒ ብትንኹን ይቲላ። ገነት ሳንስዕዲ ሻቕዱ ከብቴ ውዳግ ኮድሮ ንርቁር ሙነስቲ ና ተለው ኮዶ ተለዊስቲሎም። ድራትኖ ደንብኻ ጅርምቢ ገንጀኾ ገንጁኽ ኩነኾ ኩኑኽ። እማ ተለይድሮ ከብቴውሲ ንርንኳኹዲ ንርአረረንግዲ ንልግን አደረዲት ድራስቲ። ድራርዲ ኒዳን ሐምሌዲ ናወስ ሕልብሲ እንግስኖ ተለውዲ ቱበሩዲት በንንጊነ ሹመ ገውዲ ስክ ተለውሲሲኒኹ። ድራር እብሉሪል እንተሰና መቐልዲ ስርጒዲ እናዲ እንተው በናንዲ አራንሺዲ ባስተዲት ስክስኑ ኩሉ። አራንሺዲ በናንዲ ትል ደቂቕ ባስተሳ ቋግደነው አከን ነጂበው ስንዮ እን ጅርምቢ ኒዳን ድቁር ገንጅግር ገውዲ ባርህዲ በርህዲሲ ውኹሎም። እንዲ ጌሩ ቁራቁርዲ እንቃቕዲ ጅርምብዲ እን ናክኔሰና ኩንሙት ኩንን እብሉሪል እሽቅለ መዓበነኽዲ ጂንግስተነኽዲት ናወክት ተከውኖ ላላሪሲ እንተርነስተር ሲኒኹ። ኒዳ ኮዶ እንቁራቁርዲ ጌሩ ሽኪሩሲ ና እንተርነድና ክነዲት ደለይዶ እርገው ድራተኽ ድራትገኽ አኪኔክ ላላሪሲ እብሉሪል እንትኑኽ። ናልድ እሽክለ ወዓባኹክ ና እሽክለ ወዓቢ ሰንግፍፍ ወደ ሳባት ጠፍሕድኖ እሽክልኤ ከሽከሽነስ ተርሲኒኹ። እማ እሽክልኤ ትከሽከሽኔክ ስታ ድሪት እሽክልኤ ይሁኑ ኩኑኽ። ወዐበው በጃኽነ ሰነኻ ሌንገ ገንዲል በንሲነ መዓቢኒኽ። ጂንግስ ተውካ ከፊነ ላሁክ ኒ መሱርኽዲ ኒ ሻማቱኽዲ ጂንግስ ቱኑ ኩኑኽ። ቂል ሰኽዲ ህርግት የኽዱ ባሬክ ዔሩኽ። ደንጎቢል ላገንደ ሻሮት ርካያ ከፍቲቲ። ናዋ ሰዓት 2 ቂራ ኸኽራሲክ ወዐቡኒ ዲኒኽ። ንደንቢ ድራር እርግን ቱንኹንዮ ኒ ዓራት በረፍዶ በጢኽ። እንከብተ እርገው ሻሮት ኮዶ ናነ ናወክር ህርግት ይንኹን ይኖ እን ሽኪሮኽር ፊኽድና ጐነ ይኖ ላኹክ ኒልንግል ፈርኖኽ። ስርጒዲ ንርመቐልዲ ሴኾናውናቱ ቂሪትክ ጂንግስ ቱኑ ኽኖኻ ብርክስኒል ገንጅኑቕ። ገንጁኑቕ ኣስኖኸ ቃሱሊ ገነት ግድሮሎም ወለ ቆስድኖ ወንተርድኖ ገንጃ ኢቲሎም። እማ ቁርሲረ ስብስቲሎም። ድራር ጭርግ ልግት ጉይኽማ ኒ ወስጊረ ሸፈለ እንቱቕ። ቃስማስ የኮዶ ኒ ሓርፍፍ ድገልዲት ኣደወረዶኻ ኒ ገልጅእሶ ኒ ሓርፍፍ እንሳኾ እንቱቕ። ይገነ ረቢበዲ ንርኩረት ቂዲ ናመውቦረ ረሰንድኖ ናሳንስ ዕሲነ ናጣሕሊረ ከሸኖ ናጋሽዲ ናጪወዲት ምዳስኑቕ። ሽኪሩ ምዳትኖ ናሻጅእኖ ደምኻ ናጀንቢልዲ ናሸሓንደ እድኖ ሰላም መላሚኖ ናኮል ኣኽራሲክ ብርፊኑቕ። እንቁራቁር ድጌሮ ኣብሉሪል ግጀውልዳ ስብደሎ እንቁራቁረ ኢሮሎም። ይገነ ረቢባ ሌንገ ቁራቁር ተረይኖኻ ስብድኑ ኹሎም። ናጂንገ ታሚቶሎም ናድፈሩኑኻ ናጉብሲ ወረ ናደርብሲ ኒገፍ ኣካኽሲ በኒሲን ይኹሎም። ገርዲኽሱ ደቅስኖሎም ደንቢ ናድጌሮ ቁራቁር ግሚለው ከረን እርጎ ገመውሲ እርኖ ናድጎርበስኖ ወንተርኖቕ። እንቁራቁር ናድጌሩ ግሚለውኻ እንተገሽት ናድዔር ደንማ ኢንኹሎም እንቁራቁር ስብዱሎም ርገውሲ። እንቁራቁር ስብድ ርገው ኔድዔርነ እምን ድግባ ሓላል ግን ናሽኻርስን ኮደ ናጂንገ ገደደኩ ኢንኹሎም። ሽኪሩ ፈሩኑ ኩኖኻ መቃርቡሊ ናድጌትል እንክመትሪ ስርጒር ገነትል ዔርኖቕ። ይገነ ዓፍየት ሽኪሩ ልድ ንንሽቀከለ ብርዶ ትኪኹማ ግርም ፋጅኸ ደንብ እድነላ ግርግስ ሓብርነሎም ኣድረ ፈራኽዱ ኮድንነ ይቲሎም። እማ ድራስሮሎም ከላእስ ገወርዶ ላሪትክ ንልንግል ስብድቲሎም። ይገነ ዓፍየትዲ ንርግርዋ ይኽር ሃብተማርያምዲ ግርጎ ኮሸርነዲ ናቁረት ናእሳኽዲትል ፋሃም ስንግኒኽ። እማ ግርግኸ ሰሌንግ ትፋጅኸ ደንቢ ፋጅኸ ሲኾር ኳሩት ንርት ናእስረ ፈራዃ ንርዳን ንርኽሩት ኹራ ኣሰናይ ኒግሚለዲክ ፈረ ናእስሮላ ድንግኖኽ። ይኽር ሃብተማርያም ፍሮ ኣሰናይ ስድወ ኩሉ። ኣሰናይ ኣጀየ ኩሉ። መላኪን ኣንፈረከያ ኣኽሊ ነበ። ጭልግልግት ሰዓት እንኮ ጉራውሉ ፈሬግነትድ። እማ ደለምነ ዲድኖ ለድዊሎም የኩሉ ይኽር ሃብተማርያምቲ። ኣጀን ኣሰናይ ድውየሎም ግን ይኹሉ ይኽር ሃብተማርያም ኒዳን ድኹራ ኒንሽቀስ ኒከለብርነት ገሪኽዲክ ፈርሖ። ይኽር ሃብተማርያም ፋጅኸ ኡናር ከብቴልዋኑ ከረን ቴሰነክ ካነኽ ደሪበትል ፈሮ ወንቀ ቀሪሶ እንጪናቕሩ ሰረረኩ። ቁራቁር እንጪናቕሩሉ እንቶኻ ቁራቁር ወርከመ ደባኑማ ይኩሎም። እንቁራቁር ናካን ክትግግጀውኻ መርሐባ በ፣ መርሐባ ላኹኒሰ በ፣ ካን መለመል ብራዕ ህምበኩና፣ ጀረብ ረንገ ሸረው አረፍ፣ ጀረብ ረንገ ጨሰረው ይኖ ሀተፍተፍ ይኖኽ ንጀረበው ስደለይ ድግኒ። ላለ ላለ ቁራቁሪ ኣንካን ጀረባኽር ኣኽሊ ንሽቁራ ሸኹን እንጪናቕ ፍራኽ ይኹሎም። በኸኽርኖኻ ዳሕነመ እበ ይንኹሉ። ይኽር ሃብተማርያም በኸኽርነት ጠለየሎም ንሽቀዳሕ ኔኽጉን ቁራቁረ በኸኽርጋ ይኹሎም። እንጪናቕ ኣካን ኣዊል ናልድ፣ እንጪናቕ ርፋያሕ ግራ፣ እንጪናቕ ኣዋኽመመ እንጪናቕ ስዋኽ፣ ፈረሽ ወረ ረኽማ ሰንበቱ ርኽማ እመ እኩን ደንበሽ ኣው ኮለኒ ይንኹሉ። እንጪናቕ እኩን ደንበሽ ግን ቁራቁሬ ተኽለ ብርሃን ድራር ድኮል ይኹሎም። ኣጀን ኣትኪኾ ኣበ ይንኹሉ እንቁራቁር እንጪናቕሩ። ትክት በላይ ቁር ክኪን እመ ይሽቀዩኹ ይቁረ ተኽለ ብርሃን ድኹሪል ክኻንስረን በቲ። እንቃ ሽኪሩ ስግጅግጅኔክ እንሻቕኖኻ እነ ወክት በዳን ኣኾ ጉኢት ንኹን። እነ ደርብል ከረፌ ጉርጉረውዲ ኣመጨውዲ ትልት ግራ ንሽቀኒ ደርብ እርግላ ቁራቁሬ ይኹሎም ይኽር ሃብተማርያም። ፈህምሰኩነ ፈህምሰኩነ በ ወክት ንኪንን ብናኽ ጎድም ከስተ የዋኽለ ግራ ጃረ ሂድኒነትካያ ይንኹሉ እንቁራቁር። እመ ይንሽቂል ትውየ ቁራቁሬ። ስርጒት ፋጅኸ ደንቢ ምልሶት እድኖ ለፈሃም ስግነርግ ንኹን። ግርገስ መላኪን ወርሰኑ ወርሰሊንግ ትውረ እምድ ናልድ ላኽስ ፍሪረማ ድወነ እንተታ ሚተኽሉ ኪኖ ነርግኑቕ። እመናን ይነድ ሰሊንግት ታሚተ ኩና። ሰሊንግት ጉራብስ እንትኖግን ይነግሚለዲ። ደለምነ ዲድኖነ ድዊትኖሎም ይቁርክኪን ይኹሎም ይኽራብተ ማርያም። አጀን አበት እኪዮኽ ገንጅካያ ኒሰገእ ሲነሉ ይንኹሎም ቁራቁርን ቼናቅሩ። ትክድ በላ ይቁርክኪን ዳሕነት ዔራ ዮኻ ከላእሰ ገብሩን ሲክ ስብድኹሎም። እንቁራቁረር ላኳ መሱ ምኽሩኽ ንሽቀስኒ አካን ልገሲሮ። ክረንልድ ናካን ክድኖ ናጀረብ ደኽሲ ቀድኖ ደንቢ ሰአድላኽ አድህር አደንሶ ደንቢ ምዳተኾክ ምዳቶ ወለፍኾክ ኒ ወለፍችኦ ሰለይሰኾክ ኒ ሰላት ሰለይሶ ናግሚል መሰክኖ እንቴኳይ ደሪበትኹድ ሌንገ ግርሽ ኡስተውሲ ኡግን ኢኒኖኻ ናግሚል ልጭዓን ሲኔክ ሸላቁርኑኽ ደሪበትልድ። እንቴኳይ ደሪበቱኽ አሎሎም ደውያ የንሎምር ደው ትጉሽኑኽ። ናጉርብ ድጋንውኻ ቦን ተባበሩ ክልገዩኽ። ናውኻ ናግሚል አዳቀኽኖ ናግሚል ኮብሲኒኽ። እመ ገድም ሕሹማን ይነ ሸሩነንቲ ንኪስ ደለምድነ ርግነው ስታታት ነተማመ ሀምበው። ኡናርን ተራኾል አረርሰንጊናስክ ኪዳሕ አፍ። ሐሶሰይ ብሊነ ኳረፍ ትጉራቢ ወብሊነ ሐየም ስኩሪ ነስምቃቂ ብሊና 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 ሰርገል ኮኽብረ ዲማ ብሊና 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 እንተ ስርጎል ግንዲማ። ወብሊነ ደንቢ ትግሜር ሓያ ኽኩጋሊ ወብሊነ ዓከል ዝሻም ብተነግባሊ ብሊነ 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 ኳንን ስተኪና ብሊነ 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 ኩተንን ስተኪና።